Mizora Radio အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် နိုဝင်ဘာလ 3 ရက်နေ့ တော်လှန်ရေး ညစပါ 8 နာရီအချိန်မှာ Mizora ရခိုင်သတင်းဌာနက နောက်ဆုံးရရှိထားတဲ့ သတင်းတိကို အကျယ်မင်းတို့ခင်က တာဝန်ယူတင်ဆက်ပေးလောက် ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ ကမ်းချောင်းကျေးရွာသား သုံးယောက်ကို ARSA အဖွဲ့က ဖမ်းဆီးလိုက်ဆိုရေ 10 ရက်လောက် ရှိလာပြီဖြစ်ကေလေ့ ရှာမတွေ့သေးဆိုရေ သတင်း၊ ကျောက်ဖြူတိုက်ပွဲမှာ မြန်မာစစ်တပ်က ကရရီလီသုံးပြီးကေ AA ကို ပြင်းပြင်းထန်ထန် ထိုးစစ်ဆင်နေကေလေ့ အကျအဆုံးများရေအတွက်နဲ့ ရှေ့မတိုးနိုင်ဖြစ်နေရေဆိုရေ သတင်းနဲ့ 2 နှစ်လောက်အကြာ ကာကွယ်ဆေးထိုးခွင့်မရဘဲ ဖြစ်နေရေ AA ထိန်းချုပ်မှုနယ်တိက မွေးကင်းစကနေ 3 နှစ်အတွင်း အရှေ့တိကို AA က ကာကွယ်ဆေး အခမဲ့ထိုးပေးနေပြီဆိုရေ သတင်းအပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ARSA အဖွဲ့က ဖမ်းဆီးလိုက်ရေ မောင်တောမြို့နယ်တောင်ပိုင်း ကမ်းချောင်းကျေးရွာက အမျိုးသမီးရှင်တစ်ယောက်အပါအဝင် ရွာသားသုံးယောက်ကို လိုက်လံရှာဖွေကေဆိုရေ 10 ရက်လောက် ရှိနေပြီဖြစ်ကေလေ့ ဒီနေ့အချိန်ထိ အစအနကို မတွေ့ရသေးလို့ ရွာသားတိက Mizora ကို ပြောပါရေ။ ARSA အဖွဲ့ ဖမ်းဆီးခြင်းကို ခံထားရရေ လူတိကတော့ခါ ကမ်းချောင်းကျေးရွာက အသက် 10 နှစ်အရွယ် 4 တန်းကျောင်းသူမ ငြိမ်းစန္ဒာ၊ အသက် 22 နှစ်အရွယ် မောင်ထွန်းအေးနဲ့ အသက် 40 အရွယ် ဦးဘထွန်းတို့ ဖြစ်ကေပါရေ။ သူတို့သုံးယောက်ကို ပြီးခဲ့ရေ အောက်တိုဘာလ 24 ရက်နေ့ မိုးထပိုင်းက ကမ်းချောင်းကျေးရွာ အရှေ့ဘက် မိုင်ဝက်လောက်အကွာမှာ တည်ရှိရေ ဆောင်းမကရဲကျေးရွာဟောင်းဘက်ကို နွားကျောင်းဖို့အလာမှာ ARSA အဖွဲ့ ဖမ်းဆီးခြင်းကို ခံခဲ့ရဆို ဖြစ်ပါရေ။ ရွာသားတိနဲ့ အာရက္ခတပ်တော် AA လုံခြုံရေးတပ်ဖွဲ့ဝင်တိက မယူတောင်ကို တောနင်းပြီးကေ လိုက်ရှာနေကေကေလေ့ ဒီနေ့အချိန်ထိ အစအန ရှာမတွေ့သေးလို့ ကမ်းချောင်းဆရာတော်က Mizora ကို မိန့်ကြားပါရေ။ ARSA အဖွဲ့ဆို ဘူးသီးတောင်နဲ့ မောင်တောဒေသက မွတ်စလင်မဟုတ်တဲ့ ဌာနေတိုင်းရင်းသားတိကို မကြာမကြာဆိုရေပိုင် ခြုံခိုတိုက်ခိုက်ဆို ပြန်ပေးဆွဲသတ်ဖြတ်ဆိုတိကို ကျူးလွန်နေရေအတွက်နဲ့ ဒေသခံတိ ဘေးကင်းလုံခြုံရေးအတွက် စိန်ခေါ်မှုတစ်ရပ် ဖြစ်နေကေရေလို့ ဆိုပါရေ။ အောက်တိုဘာလ 22 ရက်နေ့ကခါလေ့ ရသေ့တောင်မြို့နယ် စေတီပြင်ကျေးရွာက ဈေးဝယ်ပြီးကေ လိုင်းကားနဲ့ ပြန်လာကေတေ 3 နှစ်အရွယ် အရှေ့တစ်ယောက်အပါအဝင် ခရီးသည်ငါးယောက်ကို မယူတောင်ကျော်လမ်း တစ်နေရာမှာ ARSA အကြမ်းဖက်အဖွဲ့က ခြုံခိုတိုက်ခိုက်ခဲ့ရေအတွက်နဲ့ အမျိုးသမီးနှစ်ယောက် သေဆုံးခဲ့ပြီးကေ အမျိုးသားနှစ်ယောက် ဒဏ်ရာရခဲ့ပါရေ။ နောက်သတင်းတစ်ပုဒ်ကတော့ခါ ကျောက်ဖြူမြို့နယ်က အာရက္ခတပ်တော် AA ထိန်းချုပ်ထားရေ နေရာတိကို ကရရီလီပေါင်းပြီးကေ အကြမ်းဖက်စစ်တပ်က ပြင်းပြင်းထန်ထန် ထိုးစစ်ဆင်နေကေလေ့ အကျအဆုံးများရေအတွက်နဲ့ ရှေ့ကိုမတိုးနိုင်ဖြစ်နေဗနာ လက်ရှိထိုးစစ်ကို အောင်အောင်မြင်မြင် ဆက်လို့ အကောင်အထည်မဖော်နိုင်ဘဲ ဖြစ်နေရေလို့ ဒေသတွင်း စစ်ရေးသတင်းမတစ်ခုက Mizora ကို ပြောပါရေ။ အောက်တိုဘာလ 30 ရက်နေ့ ညစာပိုင်းက ကျောက်ဖြူမြို့နယ်က ဇွန်ချောင်းကုန်ဗွေကျေးရွာကို တိုက်ပွဲဖြစ်ပွားစွာ တစ်စုံတစ်ရာမရှိဘဲနဲ့ ဂျက်ဖိုက်တာနဲ့ ဗုံးကြဲတိုက်ခိုက်ခဲ့ဆိုဆို စစ်တပ်ဘက်က အကျအဆုံးများနေရေအတွက်နဲ့ အငြိုးအတေးနဲ့ တိုက်ခိုက်ခဲ့ဆို ဖြစ်တယ်လို့ သူက ပြောပါရေ။ ယွန်းတိုက်ခိုက်မှုအတွင်းမှာ အမျိုးသမီးအပါအဝင် ခြောက်ယောက် သေဆုံးခဲ့ပြီးကေ အယောက် 20 နီးပါး ဒဏ်ရာရလာခဲ့ရေလို့ AA က သတင်းထုတ်ပြန်ထားပါရေ။ အောက်တိုဘာလ 31 ရက်နေ့ကခါလေ့ AA ထိန်းချုပ်ထားရေ ကျောက်ဖြူမြို့နယ်က သစ်ချောင်းကျေးရွာကို အင်အား 100 ကျော်နဲ့ နောက်ထပ်တစ်ခေါက် စစ်ကြောင်းထိုးတက်လာရေ စစ်ကြောင်းဆို ဇိုင်ချောင်းကျေးရွာအကျော်မှာ အပြီးသတ် ချေမှုန်းခံလိုက်ရရေလို့ သူက ပြောပါရေ။ ယွန်းစစ်ကြောင်းဆို ရဲတပ်ရင်း 32 က ထုတ်နုတ်အင်အား 100 ကျော်နဲ့ ဇိုင်ချောင်းကျေးရွာကို ကျော်ပြီးကေ သစ်ချောင်းဘက်ကို ထိုးစစ်တက်လာဆိုမှာ လမ်းတစ်လျှောက်မှာ အသင့်စောင့်ဆိုင်းနေရေ အာရက္ခတပ်တော်က တိုက်ခိုက်ခဲ့ရေအတွက်နဲ့ စစ်သားအများအပြား ချေမှုန်းခံလိုက်ရရေလို့ ဆိုပါရေ။ ယွန်းနှစ်ဖက်တိုက်ပွဲဆို 1 နာရီလောက် ပြင်းပြင်းထန်ထန် ဖြစ်ပွားခဲ့ပြီးနောက် စစ်တပ်ဘက်က အကျအဆုံးများဗနာ စစ်တော ဇွန်ချောင်း ကျောက်ဖြူ လေးခွဆုံအထိ အလောင်းတိ ချန်ထားခဲ့ဗနာ ထွက်ပြေးလာခဲ့ရေလို့ သူက ဆက်လို့ ပြောဆိုပါရေ။ ယွန်းပိုင် အကျအဆုံးများခဲ့ရေအတွက်နဲ့ အကြမ်းဖက် မြန်မာလေတပ်က တိုက်ပွဲဖြစ်ပွားခဲ့ရေ သစ်ချောင်းအနား ပတ်ဝန်းကျင်ကို ဂျက်လေယာဉ်နဲ့ လာရောက်ဗုံးကြဲလာခဲ့ရေလို့ သိရပါရေ။ စစ်တပ်ဆို သစ်ချောင်း ချောင်းဝရိုးကို မကြာမကြာဆိုရေပိုင် ထိုးစစ်ဆင်နေကေလေ့ အောင်မြင်မှုမရရေအပြင် အကျအဆုံးများပြီးကေ နောက်ဆုတ်နေရရေလို့ တခြားစစ်ရှောင်နေရရေ ဒေသခံတစ်ယောက်ကလေ့ ပြောဆိုပါရေ။ လက်ရှိမှာ အာရက္ခတပ်တော်၏ စစ်ရေးဗျူဟာဆို ပြောင်းလဲလာခဲ့ပြီးကေ စစ်တပ်ကို သစ်ကွင်းထဲကို မျက်ခေါ်ဗနာ သူတို့အကွက်ထဲကို ဝင်လာကေ အပိုင်တိုက်ခိုက်နေဆိုကြောင့် စစ်သားတိ အသေအဆုံးများပြားနေဆို ဖြစ်တယ်လို့ သူက ပြောဆိုခဲ့ပါရေ။ ယသတင်းတပုဒ်ကဒေါ့ခါ 2 နရီလောက်အကြာ ကာကွယ်ဆေးထိုးခွင့်မရဘဲ ဖြစ်နီရေ အာရက္ခတပ်တော် AA ထိန်းချုပ်ထားရေ မြို့နယ်အားလုံးက မွေးကင်းစကနီ 3 နရီအတွင်း အချိန်တိအတွက် ကာကွယ်ဆေးတိကို အာရက္ခပြည်သူ့တော်လှန်ရေးအစိုးရ၏ အာရက္ခပြည်သူ့ကျန်းမာရေးဌာနက ကင်းစောင့်သနာ အခမဲ့ ထိုးပီးနီပျာ ဖြစ်တေလို့ သိရပါရေ။ လက်ရှိမှာ AA ထိန်းချုပ်ထားရေ မြို့နယ်တချို့မှာ စလို့ထိုးပီးနီစွာ ဖြစ်ပြီးကေ နောက်ထပ်ကျန်ရေ မြို့နယ်တိမှာလည်း စလို့ထိုးပီးလားဖို့ ဖြစ်တေလို့ AA နဲ့ နီးစပ်ရေလူတယောက်က နရံစရာ ပြောပါရေ။ အခုထိုးပီးစွာမှာ ပိုလီယိုကာကွယ်ဆေး၊ မဲခိုင်ကာကွယ်ဆေးနဲ့ အချိန်တိအတွက် လအလိုက် နရီအလိုက် ထိုးပီးရဖို့ ကာကွယ်ဆေးတိကို ထိုးပီးနီစွာ ဖြစ်တေလို့လည်း သိရပါရေ။ AA ထိန်းချုပ်ထားရေ မောင်တောမြို့နယ်က မွေးကင်းစ အချိန်တိကိုလည်း ပြီးခရေ မိုးရာသီအတွင်းကခါ AA က ကာကွယ်ဆေး အခမဲ့ ထိုးပီးခရေလို့ သိရပါရေ။ အကြမ်းဖက်စစ်ကော်မရှင်က ရခိုင်ပြည်အတွင်း ပြည်မဘက်နဲ့ ဆက်သွယ်ထားရေ ကုန်းလမ်းရေလမ်းတိကို ပိတ်ဆို့ထားရေအတွက်နဲ့ ကာကွယ်ဆေး ယူဆောင်ရစွာ အခက်အခဲရှိနီခါလို့ အခုပိုင် မြို့နယ်အားလုံးကို လွှမ်းခြုံထိုးပီးနိုင်စွာ မရှိခဘဲ ကြန့်ကြာနီခါစွာ ဖြစ်တေလို့ သိရပါရေ။ လက်ရှိမှာ AA ထိန်းချုပ်ထားရေ မြို့နယ်အားလုံးက မွေးကင်းစကနီ 3 နရီထိ အချိန်တိကို ကာကွယ်ဆေးထိုးခွင့်ရဖို့ပျာ ဖြစ်တေအတွက်နဲ့ အတိုင်းမသိ ဝမ်းသာပျော်ရွှင်မိရေလို့လည်း ကာကွယ်ဆေးမထိုးရသီးရေ အရှင်မီတယောက်ဖြစ်တေ ဒေါ်ရီက ပြောပါရေ။ ရခိုင်မှာ မြို့သိမ်းတိုက်ပွဲတိ စလို့ဖြစ်ပွားခရေ 2023 ခုနှစ် နိုဝင်ဘာလကနီ စလို့ ရခိုင်က မြို့နယ်အားလုံးနီးပါးမှာ မွေးကင်းစ အချိန်တိကို ကာကွယ်ဆေးထိုးပီးနိုင်စွာ မရှိခစွာလည်း ဖြစ်ပါရေ။ ယင်းပိုင် ကာကွယ်ဆေးမထိုးခရရေအတွက်နဲ့ အရှင်တချို့ ကျန်းမာရေး ချို့တဲ့စွာတိ ရှိခရေလို့ အရှင်မီတိက နရံစရာ ပြောဆိုထားပါရေ။ အချိန်တိကို ကာကွယ်ဆေးထိုးပီးကေ အချိန်တိအတွက် ရေရှည်မှာ ကိုယ်ခံအားကောင်းစေစွာ ရောဂါတိ ဖြစ်ပွားနိုင်ခြေကို ကာကွယ်ပီးစွာ သို့မဟုတ် ရောဂါပိုးကူးစက်ခံရကေ ရောဂါပြင်းထန်စွာနဲ့ သေဆုံးစွာတိကို လျော့နည်းစေစွာနဲ့ အရှင်ဘဝ တချို့သော မသန်စွမ်းမှုတိ ဥပမာ ကာလဝမ်းရောဂါတိကို ကာကွယ်ပီးနိုင်ရေလို့ သိရပါရေ။ နောက်သတင်းတပုဒ်ကဒေါ့ခါ ဂွမြို့နယ်မှာ လေကြောင်းရန်ကို စိုးရိမ်စရာ ရှိသီးကေလည်း သူများနေရာဒေသမှာ ရေရှည်ရပ်တည်နေထိုင်ဖို့စွာရေ အခက်အခဲရှိရေအတွက်နဲ့ စစ်ဘေးရှောင်နေခဲ့ရေ ဂွမြို့နယ်က စစ်ဘေးရှောင်တချို့စွာ နယ်ထဲကို ပြန်လို့ ဝင်ရောက်လာခဲ့ရေလို့ သိရပါရေ။ ညက နိုဝင်ဘာလ 2 ရက်နေ့ကခါ နယ်ထဲကို ပြန်လို့ ဝင်ရောက်လာခဲ့စွာ ဖြစ်ပြီးကေ ULA အုပ်ချုပ်ရေးပိုင်းနဲ့ DLF က ကူညီဆောင်ရွက်ပီးခရေလို့ သိရပါရေ။ ကိုယ့်အိုးကိုယ့်အိမ်ကို စိစိပနာ နေရာချပီးပြီးကေ လမ်းတိ ခြံတိကိုလည်း သန့်ရှင်းရေးလုပ်ပီးခရေလို့ စစ်ဘေးရှောင်အမျိုးသမီးတယောက်က ပြောပါရေ။ ရခိုင်က စစ်ဘေးရှောင်အများစုစွာ ဧရာဝတီတိုင်းမှာ စစ်ဘေးရှောင်နေရေအချိန်က စစ်ဘေးရှောင်စခန်းဆိုပနာ သတ်မှတ်ထားရေ နေရာမရှိသလောက် နည်းပါးရေအတွက်နဲ့ အမျိုးတိ အသိမိတ်ဆွေတိ အိမ်တိ ဘုန်းကြီးကျောင်းတိနဲ့ စာသင်ကျောင်းတိမှာ တည်းခိုနေထိုင်ခခဲ့ရစွာ ဖြစ်ပါရေ။ ယင်းအတွက်နဲ့ စားဝတ်နေရေးအပြင် နေထိုင်ရပ်တည်ဖို့အတွက်လည်း စိန်ခေါ်မှုတရပ် ဖြစ်လာရေအတွက်နဲ့ စိတ်ချရရေ အခြေအနေမဟုတ်သီးကေလည်း ကိုယ့်နယ်ထဲကို ပြန်လာရစွာ ဖြစ်တေလို့ နောက်ထပ် စစ်ဘေးရှောင်တယောက်က ပြောပါရေ။ ရခိုင်စစ်ဘေးရှောင်အများစုစွာ ဧရာဝတီတိုင်းမှာ စစ်ဘေးရှောင်နေခခဲ့ရေအချိန်က သက်ဆိုင်ရာ မြို့နယ် ရပ်ကွက်ကျေးရွာအုပ်ချုပ်ရေး အာဏာပိုင်တိက ဒုက္ခရောက်နေရေ လူတိကို ကူညီရဖို့ တဆင့် ဧည့်စာရင်းအကြောင်းပြပနာ ငွေညှိစွာတိ AA နဲ့ ဆက်စပ်မှုရှိရေလို့ ဆိုပနာ မတရားသဖြင့် စွပ်စွဲဖမ်းဆီး ထောင်ချစွာတိ ကျေးရွာတိမှာ နေထိုင်လို့မရအောင် ခြိမ်းခြောက်အနိုင်ကျင့်စွာတိ အတင်းအဓမ္မ နှင်ထုတ်စွာတိနဲ့ အလုပ်လုပ်ကိုင်ခွင့်တိကို ပိတ်ပင်စွာတိကို ခံခခဲ့ရရေလို့ သိရပါရေ။ လက်ရှိမှာ ရခိုင်ကို ပြန်ဝင်လာရေ ရခိုင်စစ်ဘေးရှောင်တိကို ရခိုင်အမျိုးသားအဖွဲ့ချုပ် ULA လက်အောက်ခံ လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO နဲ့ လူမှုကူညီရေးအဖွဲ့တချို့က ကူညီထောက်ပံ့ကေလည်း ရပ်တည်နေထိုင်ဖို့အတွက် လုံလောက်မှုမရှိနိုင်သီးလို့ ဆိုပါရေ။ HTCO ၏ စာရင်းအရ ရခိုင်က လွတ်မြောက်မှုနယ်တိမှာ စစ်ဘေးရှောင်ဦးရေ 6 သိန်းကျော် ရှိရေလို့ သိရပါရေ။ အခြားသတင်းတပုဒ်ကတော့ခါ ရခိုင်၊ မကွေး၊ အမ်းရို့ထဲက နန်းရီကန်ဗျူဟာကုန်းကို စစ်ကူလာရေ အကြမ်းဖက်စစ်တပ် တပ်ဖွဲ့ဝင် 26 ယောက်ကို အရှင်ဖမ်းမိခပြီးကေ လက်နက်ခဲယမ်းတချို့ကိုပါ သိမ်းဆည်းရမိခရေလို့ ချင်းကာကွယ်ရေးတပ်အချို့ CDF အချို့က နိုဝင်ဘာလ 2 ရက်နေ့ နေ့စွဲနဲ့ သတင်းထုတ်ပြန်ခပါရေ။ ထုတ်ပြန်ချက်ထဲမှာ စက်တင်ဘာလကနေ အောက်တိုဘာလအတွင်း စစ်ကော်မရှင်၏ မတရားသဖြင့် စစ်မှုထမ်းဖို့ စုဆောင်းစွာကို ခံခရရေ စစ်ကော်မရှင်တပ်ဖွဲ့ဝင် 26 ယောက်ကို အရှင်ဖမ်းမိခပြီးကေ နန်းရီကန်လမ်းဟောင်းတလျှောက် နယ်မြေရှင်းလင်းရေး လုပ်ဆောင်ရေအချိန်မှာ လက်နက်ငယ် လေးလက်နန့် ခဲယမ်းအများအပြားကို သိမ်းဆည်းရမိခရာလို့ ဖော်ပြထားပါရေ။ အဂု ဖမ်းဆီးရမိမှုစော် 2025 ခုနှစ် စက်တင်ဘာလကနေ အောက်တိုဘာလအတွင်း ဖြစ်တေလို့ ဆိုထားပါရေ။ ချင်းကာကွယ်ရေးတပ် အစိုတပ်ဖွဲ့စော် 2025 ခုနှစ် စက်တင်ဘာလဆန်းကနေစလို့ ဖာဆန် အကြမ်းဖက်စစ်ကော်မရှင်၏ နမ်းခမ်းဗျူဟာကုန်းကို စိမ့်ကူလာရောက်ရေ စစ်ကြောင်းတိကို တခြားတော်လှန်ရေးမဟာမိတ်တပ်တိနန့် ပူးပေါင်းပြီးကေ ကြားဖြတ်တိုက်ခိုက်စွာနန့်တတူ ခုခံထိုးစစ်ဆင်တိုက်ခိုက်လို့ ရှိရေလို့ ထုတ်ပြန်ချက်မှာ ဖော်ပြထားပါရေ။ အကြမ်းဖက်စစ်ကော်မရှင်တပ်စော် နမ်းခမ်းဗျူဟာကုန်း မကျရှုံးရအောင်အတွက် လေကြောင်းပစ်ကူနန့် စစ်ကူတိ အဆက်မပြတ် ပီးရေလို့ ဆိုပါရေ။ အဂုလက်ရှိ နမ်းခမ်း လေကြောင်းရန်ကာကွယ်ရေးဗျူဟာကို အာရက္ခတပ်တော်နန့် ပူးပေါင်းမဟာမိတ်တပ်ဖွဲ့တိက ဝိုင်းရံပိတ်ဆို့ထားပနာ် ပူးပေါင်းတိုက်ခိုက်လို့ ရှိပါရေ။ သိမ်းဆည်းရမိရေ လက်နက်ခဲယမ်းနန့် ဖမ်းဆီးရမိရေ တပ်ဖွဲ့ဝင်တိစော် ပဇီရော်အနီးနားဝန်းကျင်မှာ ဖြစ်ပွားခရေ တိုက်ပွဲတိအတွင်းက ရရှိစွာ ဖြစ်တေလို့ စစ်ရေးသတင်းသမားတယောက်က နီရင်းဇရာ ပြောပါရေ။ ဒေန့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပီးခစွာပါ။ နီရင်းဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပဲ ပြီးဆုံးခပါဗျ။ အကြွင်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနန့် သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပီးနေစွာ ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပီးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးချင်းတိအထဲက တပုဒ်ကို ရွေးချယ်ပြီးကေ ထုတ်လွှင့်ပီးနေပါရေ။ ယွန့ ကိုယ်တောင်းဆိုချင်ရေ တေးချင်းကို နီရင်းဇရာ TV News Chat Box မှာ message ပို့ပနာ် တောင်းဆိုနိုင်ပါရေ။ နားသောတဆင်ခါခဲ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာခဲ့ပါစေလို့ အကြွင်းဦး နီရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။